ສະບາຍດີພີ່ນ້ອງ ສະບາຍດີ FC ທຸກຄົນພີ່ນ້ອງ ກຳລັງຊິແຫ່ເຂີຍພີ່ນ້ອງ. ສຳເລັດໄປເນາະ ແມ່ນ ແມ່ນ ຜູ້ເຖົ້າຜູ້ແກ່ ສູ່ພິທີ ຟັງສູດກ່ອນ ບາດນີ້ເນາະ ຈາກນັ້ນຈະມາສູ່ຄວາມບັນເທີງຕໍ່ ບາດນີ້ພີ່ນ້ອງ. ບາດນີ້ຜູ້ຂ້າກໍຊິພັກຜ່ອນ ຄວັນມື້ໄດ້ໄໝເນາະ ພີ່ນ້ອງເອີຍ ສູດຄວັນເດີ ບາດນີ້ເດີ. ຂໍໃຫ້ທາງອັນເຈົ້າພາບເຮົາທາງຝ່າຍຊາຍນີ້ ຖືວ່າເປັນມອບເງິນມອບຫຍັງມອບ ຈັ່ງໃດເຮົາຈຶ່ງເຂົ້າໄປບັນທຶກກັນ ຈຶ່ງຈະໄດ້ຜ່ານເນາະ. ເອົາຂັນມາໃຫ້ເພິ່ນມອບເງິນມອບນັ້ນໃຫ້ ຊາຍ ຄ່າດອງເທົ່າໃດບັດ? ແຕ່ຊ່ອຍກັນ ຖືວ່າມອບເງິນໃຫ້ ຈັ່ງໃຫ້ທາງເຈົ້າບ່າວນີ້ຄອງໃຫ້ເລີຍ. ລໍລຸ້ນຄ່າດອງພີ່ນ້ອງຕອນນີ້ ມາຈັ່ງແຈ້ງ ເອົາໂອເດີ ມາຮັບເອົາເງິນນຳເພິ່ນເດີ. ເຖິງວ່າພໍ່ເຖົ້າມາສວດເພິ່ນຫຼາຍກໍໄດ້. ແຂນບັງເຮົາ ພີ່ແຂນບັງເຮົາ. ໂອ້ ຮັບເອົາເງິນມາຫຍັງ ບັງຂ້ອຍ ເອົາເຂົ້າໃກ້ຫຼາຍ. ຮັລໂຫຼ ເນາະ ພີ່ນ້ອງເຮົາກະຖືວ່າພິທີເຮົານີ້ກະຖືວ່າດຽວນີ້ກະກຳລັງກະກຽມເນາະ ຖືວ່າທາງເຈົ້າບ່າວເຮົາກະໄດ້ມາຮອດພໍດີເນາະ ທາງຍາດຕິພີ່ນ້ອງທາງບ້ານຕານສູງ ເມືອງຈຳພອນ ແຂວງສະຫວັນນະເຂດເນາະ ກະຖືວ່າໃນນາມເຈົ້າພາບເຈົ້າສັດທາທາງຝ່າຍຊາຍເນາະ. ປັດຈຸບັນນີ້ກະຖືວ່າພວກເຮົາກະລໍຖ້າແຕ່ທາງເຈົ້າພາບທາງຝ່າຍຊາຍເນາະ ກະຖືວ່າຈະໄດ້ຕາມຮີດຄອງ ກະຈະໄດ້ມອບເງິນ ຈຳນວນທີ່ເວົ້າກັນ ແລ້ວກະມີຄຳ ກະໃຫ້ທາງເຈົ້າບ່າວເຮົານີ້ຄ້ອມພີ່ນ້ອງເນາະ. ເອົາ ຖືວ່າພີ່ນ້ອງເຮົາກະລໍຖ້າເນາະ ພາຍຫຼັງທີ່ແລ້ວພິທີແລ້ວ ກະຈະມອບໃຫ້ທາງໝໍສູດເຮົາເຂົ້າສູ່ພິທີຢ່າງເປັນທາງການ. ຈາກນັ້ນກະຖືວ່າເຊີນບັນດາທ່ານທຸກພາກສ່ວນ ແຂກເຮົາກະຜູກຄໍຕໍ່ແຂນ ເພື່ອເປັນສິລິມົງຄຸນໃຫ້ແກ່ຄູ່ສົມລົດໃໝ່ເນາະ. ຈາກນັ້ນທາງເຈົ້າພາບທັງສອງຝ່າຍເນາະ ກະເຊີນຮັບປະທານອາຫານ ແລະກະມ່ວນຊື່ນເປັນລາຍການຕໍ່ໄປເນາະ. ອັນນີ້ກະຖືວ່າແຈ້ງຄືໃນນັ້ນ. ຈົນໃຫຍ່ດູຜູ້ ຈັ່ງໄດ້ແຕ່ງກັນພີ່ນ້ອງເອີຍ ເພື່ອໄປຫາເງິນມາໄດ້ ບໍ່ແມ່ນຂອງງ່າຍແຕ່ງງານ ໄປຫານຳກັນແລ້ວກໍມາແຕ່ງກັນພີ່ນ້ອງ ຖອກ 60,000 ປັບໂລດ ທອງບາດໜຶ່ງປັບໂລດ ບໍ່ໃໝ່ປານໃດລະເຮີ້ຍ. ລູກກໍຈົນໃຫຍ່ໄດ້ລູກພີ່ນ້ອງນະ ລູກສາວນະ ປີນປະຕູຢູ່ນະ ອີຜູ້ໃຫຍ່ ອີຜູ້ຂຶ້ນປະຕູສູງໆນະ ນ້ອງນ້ຳມົນນະ. ເພາະວ່າທາງເຈົ້າບ່າວເພິ່ນກໍບໍ່ມີພໍ່ມີແມ່ ກໍເລີຍຫາແຕ່ງກັນເອງ ເຈົ້າບ່າວບໍ່ມີພໍ່ບໍ່ມີແມ່ວ່າຊັ້ນ. ເອົາແບບນີ້ກໍດີແຫຼະ. ອ້າໂທ້ ໄດ້ພູດໃຫຍ່ເນາະພໍ່ສ່ຽວ. ແບ່ງເຄິ່ງ ແບ່ງເຄິ່ງ. ດີນະເຮີ້ຍ ຜົວໂຕໄດ້ພູດບັກໃຫຍ່. ສະບາຍດີພີ່ນ້ອງ. ກໍພໍເປັນຢູ່ດອກໝໍຊື່ກະ ໝໍຊື່ນະສັ່ນກວ່າເຈົ້າບ່າວເຈົ້າສາວອີກ. ໝໍຊື່ຕື່ນເຕັ້ນເລີຍ ໝໍຊື່ໃໝ່. ຄືວ່າເຈົ້າບ່າວນະ ລາວບໍ່ມີພໍ່ມີແມ່ ນຳປ້ານຳລຸງນຳແມ່ເຖົ້າ. ໂອ້ ສະເພາະລາວຈັ່ງເປັນໃຈຫາແຕ່ງກັນເອງ ບັດນີ້ກໍດີເດີເຮີ້ຍ ເຮີ້ຍ. ແຕ່ລາວກໍມີເຮືອນມີຊານຢູ່. ຄຸນລູກສາວກໍ ລູກສາວນະເກີດອັນ ກັນກັບນ້ອງຄຣີມ. ແຕ່ລະຄົນເຮົາເດີ ແທນເດີ ເຂົາມາແຕ່ລະຄົນນະ ແທນໃຫ້ ເຂົາມາແຕ່ລະຄົນ ລະຄົນນະ ມາທາງນີ້ແຫຼະເຈົ້າ. ປ້າໃຫຍ່ ຍັງມ່ວນຢູ່ດອງກັບພີ່ນ້ອງເອີຍ. ນັກຮ້ອງກັບນາງເອກໝໍລຳເລື່ອງຜູ້ໃດພີ່ນ້ອງ ເພິ່ນມາເປັນກຽດຮ່ວມໃນງານນຳເນາະ. ນ້ອງເທວີອັນນີ້ພີ່ນ້ອງ ຫຼາຍຄົນກໍຊິເຄີຍໄດ້ຍິນໃນຄລິບຢູ່. ນ້ອງປານິດາ ນ້ອງປານິດາ ເພາະບ້ານເຮົາເອີ້ນເທວີເນາະ. ຮ້ອງກໍພໍຟັງຢູ່ພີ່ນ້ອງ ຄັນເຮົາບໍ່ເມົາປານໃດ. ສົມມາພີ່ນ້ອງ. ປ້າໃຫຍ່ເອີຍ. ພໍ່ອີກແລ້ວເຮີ້ຍ ກິນດອງບໍ່ມີພໍ່ມີແມ່. ລາວຢາກໃຫ້ເວີຍ ເຈົ້າບ່າວນະ. ພໍ່ບໍ່ມີແມ່ ພໍ່ແມ່ເພິ່ນເສຍເບິດແລ້ວ ຢູ່ນຳປ້າຢູ່ນຳອາ ຈັ່ງວ່າເອົາກັນແລ້ວກໍຍັງບໍ່ໄດ້ແຕ່ງ ໄປຫາເງິນຈະມາແຕ່ງກັນເອງ. ແມ່ນ. ລົດເຮົາຢູ່ພຸ້ນ. ເອົາກະແຈນີ້ ຄ່ອຍໄຂເດີ ໄຂເດີ ດຶງໆນຳ ເພາະກະແຈມັນຢາກຫັກເລີຍ ມັນໄຂຍາກນະ. ໂອ້ຍ ເຈົ້າບ່າວນ້ຳຕາຂ້າມໜ່ວຍຕະຫຼອດເລີຍພີ່ນ້ອງ. ເອົາ ພີ່ນ້ອງ ອອກມາທາງນອກແລ້ວພີ່ນ້ອງ. ຄລິບນີ້ກໍຊິໄດ້ລາພຽງສ່ຳນີ້ເດີພີ່ນ້ອງ. ຂອບຄຸນທຸກທ່ານທີ່ເບິ່ງທີ່ຊົມພີ່ນ້ອງເອີຍ. ກາບສະບາຍດີຈ້າພີ່ນ້ອງ.